ทมิ้นใส่มาซ้ายเงาอัตนายสงสีอัตตาสงสัยโบชาเลยกีบฟงเลยเวกันไปตะลามาบีตะขาเราเบเช่เลยปัสสันเนเนลีปูชาลานายโดทมิ้นจังก็ติดปีเสียไม่เปียรอบุปูกองดาลีซาชินเลยอารมณ์เมื่อมาบ้าลูกชิ้นเนื้อสิ่งที่ไม่เปลี่ยนมือเลยลูกชิ้นนารีมียาลูกไม่เปลี่ยนเลยขาเลยชี้แค่จับหูมาบ้าแล้วลูกขันสายมีส่วนยังลูกเปลี่ยนเอาเนี่ยไม่จังโบเปลี่ยนยามามุอากูตะขาพับยามิสาเลียวสองที่นาเซนเปโบตองสูบยาสิที่ตะขาพับยามิสาเลียก็รอสายเสียมือชิ้นยิ่งตาท่าเลยตุ้ยเสียจะได้พับผู้สูเลยสาวเลยก็อากูเบเปลี่ยนบาสูเลยสาเลียวพับยาปีสมัยประสันเนเนเวชีสิงกะทมิ้นจันเนเข้าสวยเปลี่ยวกูสาในเนสีอัตตาสงบัสกากูสีเนทมิ้นใส่มาสายเงาอัตตนายสงสีอัตตาสงสายกูชาเนกีบะฟงเลเวกันไปตะลามะเบตขาเราเบเช่เนประสันเนเนลีปูชาลานายโดทมิ้นจันกะติดปีสิมปีรอบุปูกองดาลีสาชินเนอเมรันบัสกาสีเปเมตะขาตะลีแท็กซี่ลีสีเพลลาเนเนเน่เนเน่ฟงลีซะไก่ลาปีอินเทอร์เน็ตโพลีฤปูตองผิดลาเลเอติเช่ปูปีปะสันชาลานายโดสายมาซีจีลาฤฤซาผิดลาเลอเมียลูลูแท็กซี่ซีผิดลาเลซัมซองออกไก่ปีตะละตะละอินเทอร์เน็ตโพลีปูปิ๊ดฉองลาเลดิเช่ปูปีปะสันชาลานายยอเปียวชินนากะลูฤหาเบร้อมาอลูโลบายัดตั่นตวามาบ่ฮู้ปาวအရင်တော့က27လက်မ TV လေးကြည့်တတ်ပေမဲ့ရှမ်းတာလာရင်လက်မ60 TV ပဲကြည့်တတ်ကြပါတော့တယ်။ဝင်ငွေတွေတိုးလာသလိုထွက်ငွေတွေလည်းအမြဲတိုးလာပါတယ်။ဒါတွေဟာရက်တန်းလို့ရလိုက်အရာလားဆိုတော့တမန်လူသားအလုံးရက်တန်းလို့မရတဲ့အရာပါ။လောဘနဲ့တမန်မှုတွေတိစောက်ထားတဲ့လူသားတွေဖြစ်တဲ့အတွက်ဒီခံစားချက်တွေကတော့အမြဲရှိနေမှာပါ။ဒါကြောင့်ဘလောက်ချမ်းသာမှကြိုရှင်မဲ့ဆိုတဲ့ဤမှန်ချက်မျိုးတွေမချပါနဲ့။တင်သိန်းတစ်ထောင်ရမှစပြီးစိတ်ချမ်းသာအောင်နေမယ်လို့ဆုံးဖြတ်ထားလဲ။တင်းတစ်ထောင်ရတဲ့အခါမှာတင်းတစ်ထောင်ရရှင်လာပါလိမ့်မယ်။သူ့လောဘဟာဘယ်တော့မှရက်တန့်သွားမှာမဟုတ်ပါဘူး။ဒါကြောင့်အချိန်တိုင်းမှာကြိုရှင်အောင်နေပါ။အောင်မြင်အောင်တော့ကြိုးစားပါ။ဒါပေမဲ့အချိန်ကြီးမှာပဲကြိုရှင်အောင်နေချိန်ပါ။တင်းရဖြစ်တည်မှုကိုဘရောမအချက်မသေးပါနဲ့လမ်းလျှောက်နေတဲ့သူကစပိန်လေးတစ်စီးလောက်လိုရှင်ပြီးစပိန်စီးနေတဲ့သူကဆိုင်ကယ်လေးတစ်စီးလောက်လိုရှင်ပါနဲ့ဆိုင်ကယ်စီးနေတဲ့သူကလည်းကားလေးတစ်စီးလောက်ပြန်လိုရှင်ပြန်ပါနဲ့ကားပိုင်တဲ့သူကလည်းသူ့ကားမော်တယ်အောင်လို့မော်တယ်မြင့်တဲ့ကားလေးတွေလိုရှင်ပြန်တယ်လီလုံးနဲ့ပဲလောဘတွေဟာတန်ပြန်လည်နေမှာပါကဘာမှာအပျော်ရွှင်ဆုံးလူသားတွေကအကောင်းဆုံးတွေပိုင်ဆိုင်ထားခြင်းမရှိပါဘူး။ပိုင်ဆိုင်တာတွေကိုပဲအကောင်းဆုံးဖြစ်အောင်လုပ်လေရှိကြပါနဲ့။အားလုံးပဲစိတ်အဆင်မပြေမှုတွေစိတ်ကြစားနေပြီးငါကဘာမှအတုံးမဝင်ဘူး။ငါကမပျော်ရွှင်ဘူးလို့ခံစားနေရပြီဆိုလို့ရှိရင်ဒီစာအုပ်လေးကိုဖတ်ဖို့အကြံပြုချင်ပါတယ်။အားလုံးပဲရှင်လန်းချမ်းမြေ့ကြပါစေ။